जय शिव शंकर, जय देवादिदेव महादेव शिव शंभो, जय देवादिदेव महादेव। एमंत प्रकार देवी कुहते वचन, शुणी असुर कामरे हेले अचेतन। बोइले सुंदरी तुही, आंबकु लुचाऊ जानी अछु केबे तुही गोपालिका नहु। केवण सुर सुंदरी करिण गोपन, आंबे आग कहुअछु तू माया वचन। आस आस प्रिये आओ विलंब न कर, तोर पाद तले भिक्षा करुछु निकर। जेबे आंभकु निराश करिबु मतिण, तो आगे प्राण हराइबु एही क्षणी। एमंत कहिण दैत्य बेनु बहे तोଳି, आग भर हेले धरिबाकु जे गोपाळी। देखिण क्रोधरे क्षोभ देवी जर जर, बोइले मूढ़ तुम्भे बड़ा दुराचार। पर स्त्री जननी सम शास्त्र रे अछई, न जानी तापरे पाप चक्षु अछ फेर फेर फेई। एणु मु जानुछि जंतुराण निकटरे, तुम्भ पांजी पोछि पकाउछ नरकरे। धिक धिक अटे तब रूप यौवन, तिले मात्र आरे मूढ़ नाही तब ज्ञान। गुरु पत्नी ठारे मूढ़ बड़ा इल आशा, अल्प दिन रे तुम्भर पूरीब आयुष। जाओ जाओ दुराचार न रुह एठारे, मो अंग छुईले निश्चय पड़िब नरकरे। एमंत शुणिण दैत्य बोइले तुहाई, जानिछु भलरे केभे न बुझिब एही बलात्कार। ए गोपीकु आंबे धरि नवा, पीरती करिण काम ज्वाला न बारिबा। एहा कही आग भर होते दुई भाई, मन मध्यरे विचार कले महामाई। ए मूढ़ धमंकर नाही तिळे ज्ञान, मदन बाणरे होइछंती अचेतन। जेबे ठाबरे आंबे ताहांक सहारे, कटाळ कहिबा एहु न छाड़िब बारे। कोमल वचने भुलाइबी आंक मती, मोहिनी बेश एठारे धरिबा तड़ती। एते कही देवी हेले नवीन युवती, कोटिए चंद्रमा परी अंगे राजे ज्योति। पूर्वठारु सत्य पूर्ण रूप परकाशी, देखाइले दैत्यंक नेत्रागे सुकेशी। नयन उठाई दैत्य चाहि न पारिले, काम बाणे अचेतन होइण पड़िले। ए सुजोगरे देवी होई अंतर्धान, शून्य मार्गे शरीर करिले गोपन। तहि किछि क्षण परे दैत्य चेता पाई, देखिले सेठारे आउ पालुणी नाही। केते केणे गला बोली बिकଳରେ दुई भाई, बन पर्वत कंदर खोजिले निठाई। न पाई बन मध्यरे होइले व्याकुल, भाविले भला आंभଙ୍କୁ भंडिला तत्काଳ। अनेक बेलरू एही ठारे बसिथिला, आखि पिछुड़ा के केणे सेहु लुचि गला। ଏହା କହିବେନି ଭାଇ ଚଉଦିକେ ଖୋଜନ୍ତି, ଆସ ଆସ ପ୍ରାଣ ପ୍ରିୟା ବୋଲିଣ ଡାକନ୍ତି। ଭାତୁଳ ପରାୟ କରୁଥାନ୍ତି ଅନ୍ୱେଷଣ, ଅଙ୍ଗେ ଅଙ୍ଗେ ବ୍ୟାଧିଲାଣି ଯେ ମଦନ ବାଣ। ଗୋପାଳୁଣୀ ରୂପ ମନୁ ଭୁଲି ନ ପାରନ୍ତି, କାମ ଭେଳେ ଏଣେ ତେଣେ ଖୋଜଣି ବୁଲନ୍ତି। ବହୁ ପ୍ରକାରରେ ଖୋଜି ତାହାକୁ ନ ପାଇ, ବାହୁଡ଼ିଣ ଗଲେ ଦୈତ୍ୟ ନାଶ ଯେ ହୋଇ। କିନ୍ତୁ ଗୋପାଳୁଣୀ ରୂପ ଭୁଲି ନ ପାରିଲେ, କହଇ କ୍ଷେତ୍ର ମୋହନ ଅନୁତାପ କଲେ। ଜୟ ଶିବ ଶଙ୍କର, ଜୟ ଶିବ ଶଙ୍କର। ଏକାମ୍ର ବନରେ ଗୋପାଳ ବେଶୀ ଶିବଙ୍କର ପାର୍ବତୀ ସହିତ ରାସଲୀଳା ରଚନା। ଜୟ ଶିବ ଶଙ୍କର। ଶୁଣ ମୁନି ଗଣ ଏହା ପରେ ଆନରସ, ଗୋପାଳୁଣୀ ବେଶୀ ଶୂନ୍ୟ ହୋଇଲେ ଅଦୃଶ୍ୟ। ଶୂନ୍ୟ ମାର୍ଗେ ଥାଇ ଦେବୀ କରନ୍ତି ବିଚାର, ଲାଗୁଅଛି ଭୟ ମତେ ଯିବାକୁ ବନର। ଏଥି ପାଞ୍ଚି ମନ ମଧ୍ୟେ କରିଣ ସେ ସ୍ଥିର, ଶଙ୍କରଙ୍କୁ ଧ୍ୟାନ କଲେ ଥାଇଣ ଶୂନ୍ୟର। ଜୟ ଶିବ। ବୋଇଲେ ହେ ପ୍ରାଣନାଥ ଅଗତିର ଗତି, ତୁମ୍ଭ ବିନା
ତୁମ୍ଭ ବିନେ ପାର୍ବତୀର ନାହିଁ ଆନଗତି। ଜଗତ ମଧ୍ୟରେ ତୁମ୍ଭେ ଅଟ ବଡ଼ ଜାଣ। ତବ ନାରୀ ହୋଇ ଆଜି ଭୋଗୁଛି କଷଣ। ଦେଖ ଦେଖ ମୋ ଅବସ୍ଥା ଥରେ ଆସି ନାଥ। କିପରି ଦୁଷ୍ଟେ କରନ୍ତି ମୋ ସଙ୍ଗେ ଉତ୍ପାତ। ବିଳମ୍ବ ନ କରି ଶୀଘ୍ର ଆସି ଦେଖା ଦିଅ। ଦାନବ କବଳରୁ କର ପ୍ରଭୁ ରକ୍ଷା। ଆସିବା ବେଳରେ ମୋତେ କହିଥିଲ ନାଥ। ବିପଦ ପଡ଼ିଲେ ମୁଁ ହିଁ ମିଳିବି ତ୍ୱରିତ। ଏବେଳେ ଆସି ବିପଦ ପଡ଼ିଲା ମୋହରେ। ରକ୍ଷା କର ପ୍ରାଣନାଥ ତବ ସେବା କରେ। ସିଂହର ଘରଣୀ ହୋଇ ଆଜି ଦେଖେ ମୁଁ ହିଁ। ଛାର ଶୃଗାଳକୁ ଡରି ଶୂନ୍ୟ ଲୁଚି ଛଇଁ। ତଥାପି ସେ ଦୁଷ୍ଟ ମୋତେ ଖୋଜି ଚଉଦିଗେ। ଫେରି ଯାନ୍ତେ ନ ପାଇଣ ମନ ରାଗେ। ଯଦ୍ୟପି ଏହି କ୍ଷଣ ରୂପ ମୁଁ ହିଁ ପ୍ରକାଶିବି। ଦୁଷ୍ଟ ଦାନବଙ୍କର ସମ୍ମୁଖେ ପଡ଼ିବି। ଏ ବିପଦ ପରେ ଦାସୀ ପରେ ସ୍ନେହ ବହି। ରକ୍ଷା କର ବାରାଣସୀ ତେଜ ପ୍ରାଣ ସାଇଁ। ଏହି ପ୍ରକାରେ ଦେବୀ କରନ୍ତି କରୁଣ। ବାରାଣସୀ କ୍ଷେତ୍ର ଜାଣିଲେ କେ ତ୍ରିଲୋଚନ। ପ୍ରିୟାର କଷଣ ପଡ଼ି ଅଛି ଜାଣିପାରି। ବୃଷଭ ବହନେ ତତ୍କ୍ଷଣେ ବିଜେ କରି। ଏକାମ୍ର ବନେ ଆସୀନ ହୋଇଲେ ପ୍ରବେଶ। ଜାଣିଲେ ପାର୍ବତୀ ହୋଇଛନ୍ତି ଗୋପୀ ବେଶ। ତତ୍କ୍ଷଣେ ମହାଦେବ ଗୋପାଳ ମୂରତି। ଧରିଣ ଫୁଙ୍କିଲେ ବଂଶୀ ହର୍ଷ ହୋଇ ଅତି। ହୃଦୟରେ ଚୌଷମ ବୋଳି ହେଉଛନ୍ତି। ମସ୍ତକେ ଗୁଞ୍ଜମାଳ ଶୋଭା ପାଏ ଅତି। ଅଚାଲମ୍ବିତ କଣ୍ଠେ ବର୍ଣ୍ଣମାଳା ରାଜେ। କୋଟିଏ କନ୍ଦର୍ପ ଜିଣା ମୂରତି ବିରାଜେ। କରତଳେ ରକ୍ତ ପଦ୍ମ ଦିଶେ ଶୋଭାବନ। ବାମ କରେ ଶଙ୍ଖ ଏକ ଦିଶଇ ଶୋଭନ। ତାପରେ କଙ୍କଣ ରତ୍ନ ମୁଦି ବିରଜଇ। କର୍ଣ୍ଣରେ କୁଣ୍ଡଳ ଦାଉ ଦାଉ ଯେ ଦିଶଇ।